መርሐበ ብኩም ወደለ ደለ እበ ህሌኩም ቃድረ ሰላመት ትብጽሐኩም። መተቅብለት ተለፍዝዮን ኤሪትርያ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አዩዱ በርእስ አክባር ግነአስተብዴ። ሐረስቶት ሙዴርየት ዐዲ ኻላ ዝላም መቀየም እብ ሻፈገ ዝራእቶም እግል ለአቱ መትፋቀዲ ትቀደማ። እት ወጠንየት እስብዳልየት ኦሮታ መትዓዋን ኤሪትርይን ወምን ኢጣልያ ለመጽአው ሐሽም ሐካይም ዐመልያት ልትገብአ። እት አስመራ ለህለያ አብያት መዳርስ ካልአይት ደረጀት ፍገሪት ሰኔት ለአምጽአው ደረሳህን ጀዋእዝ ሀበያ። ዲብ አክባር ካርጅ፣ ዐባዪ ሸሪካት ጋዝ ጠቢዐት እተ መጽእ 10 ሰነት እተይ ሰኒ እግል ለአትያ ከም ቀድረ ልትሸረሕ ህላ። እት 24 ዐደድ መትባዳል ትጃረት ሩስያ ወእትሓድ ኦሮባ እት 5 ቢልዮን ዶላር ከም ልትከሬ ተቃሪር ለሐብሮ። ዮም 26 ኦክቶበር እት ምውዳቅ ጸሓይ አሜሪካ እበ ሳደፈት ብቆት ነድ እብ ድዋር መደረት አጅሬት። አርእስ አክባር ታብዑ ጸናሕኩም። ዲብ ተፋሲል አክባር ግነትዐዴ። ሐረስቶት ሙዴርየት ዐዲ ኻላ እበ ዐለት ከረም ሰኔት ደረጀት ለሀለ ዝራእቶም ምን ዝላም መቀየም እብ ሻፍግ ናይለ ሙዴርየት መስኡል ዐማር ብቅል አሰይድ ክዳነ ማርያም ለአኬ እተ አስመዐያ ከሊመት፣ ዮም ዓመት ዝያድ 20,000 ሄክታር ለዘርአ እክል ወቅርጡጥ እት ደረጀት ሸው ለህለ እንዴ አሸራ፣ መታብዐት ትርድት እግል ሊደው ላካ። ለእግል ዐበዮት 37 ሐረስታይ ለተሀየባ ሕሩይ ዝሩእ ሽርናይመ ለትትሐመድ ፍገሪት ትትረከብ ምኑ ከምሰል ህሌት አትአመረ። ወኪል ፈረዕ ሐርስ ናይለ ሙዴርየት አሰይድ ምሕረትአብ እብ ጀሀቱ፣ 15,509 ሄክታር እክል፣ 3705 ሄክታር ቅርጡጥ፣ 1610 ሄክታር ህዬ አዝርአት ዜት ከም ተዐመረ፣ ምን ሰር ወርሕ ሰብተምበር ምነ ዐለ 45 አምዔላት ህዬ እብ ዓመት 846 ሚሊ ሜትር ለቅያስ ዝላም ከምሰል ሰጀለት ሐበረ። እት ሙዴርየት ዐዲ ኻላ፣ ጣፍ፣ ማሼላ፣ ዳጉሻ፣ ሽዒር፣ ሽርናይ፣ ዐተር፣ ሰበሬ፣ ፉል ወእንጣጥዕ ለከምክም አዝርአት እብ ብዝሒ ዝሩእ ከምሰል ህለ ተሐበረ። እት ወጠንያይ እስብዳልየት ኦሮታ ለሀላ መርከዝ ዐመልያት እብ መትዓዋን ኤሪትርይን ወምን ኢጣልያ ለመጽአው ሐሽም ሐካይም ምን ዮም 23 እስክ ዮም 31 ኦክቶበር ዐመልያት ልብ ገብእ ህላ። ተፋሲል እሊ ከበር ምን መሐመድ እድሪስ ግንታብዑ ቱ። እት ወጠንያይት እስብዳልየት ኦሮታ ለሀላ መርከዝ ዐመልያት ልብ እብ መትዓዋን ኤሪትርይን ወምን ኢጣልያ ለመጽአ ሐሽም ሐካይም ምን ዮም 23 እስክ 31 ኦክቶበር ዐመልያት ልብ ገብእ ሀላ። ለምን ኩላ ደውለት ለመጽአው አጀኒት ቀደም እላ እንዴ ትመርመረው ወመዋዒድ እንዴ ገብአ እግሎም ቶም ለመጽአው። ምን ልትአሰስ 20 ሰነት ዋዲ ለሀላ መርከዝ ዐመልያት ልብ አስመራ ምስል እስብዳልየት አጀኒት ኦሮታ እብ መትዓዋን ወራታቱ ክምሰል ሰርግል መማቅረሓይ ሽቁል እስብዳልየት ኦሮታ አሰይድ ተወልደ ዮሃንስ ሐበራ። ምን ዮም 22 ሰብተምበር እስክ 5 ኦክቶበርመ እብ ሰማን ሐካይም ውላድ ጀርመን ዓም ዐመልያት እግል 79 አጀኒት፣ ምን 6 እስክ 9 ኦክቶበር ህዬ እብ 21 ጣልይን እግል 24 አጀኒት ዐመልያት ልብ ጋብእ ቱ። እተ ገብእ ለሀለ ዐመልያት እግል ሰልፍ ኢነት ሰለስ ኤሪትርይን ርሖም እንዴ ቀድረው ከም ሻረከው፣ እሊ ህዬ ዲበ ሐልፈት ሰነት ለገብአ ተጃርብ መትዓዋን ክምሰልቱ ወደሐ። ዶክቶር በየነ አብርሃ እግል ኤሪና ዲበ ሀበያ ሐብሬ፣ ለዐመልየት ክቡድ ሰበት ቱ፣ እት ቀበት አርበዕ አምዕል እግል ስዕ ጅና ዐመልየት ክምሰል ወደው ሸርሐ። ምነ እስክ እላ ገብእ ለሀለ ዐመልያት ስስ እብ ኤሪትርይን ክምሰል ገብአ ለሐበረው ሜርሐት ሐሽም ሐካይም ሜድ አክሽን ባምቢኒ፣ አሰይድ አለም ደሞዝ ወአሰይድ ሲልቪዮ ሊዮኒ፣ ዲብ ሙስተቅበል ለበርናምጅ እብ ተማሙ እብ ኤሪትርይን እግል ልሰርገል እሽቁል ክምሰል ህለው ሐበረው። እሊ ክእነ ዲብ ሀላ፣ ምን ዮም 4 እስክ ዮም 5 ኖቨምበር ምን ዴንማርክ እበ መጽኦ 10 ሐካይም ዓም ዐመልያት፣ ምን 13 እስክ 23 ኖቨምበር ምን ጀርመን እበ መጽኦ ሰማን ሐካይም ስርዐት አስራር፣ ምን ዮም 28 ኖቨምበር እስክ 6 ዲሰምበር ምን ኦውስትራልያ እበ መጽኦ 11 ሐካይም ዐመልያት ስርዐት ሽን እግል ልግባእ በርናምጅ ክም ሀላ፣ ምን እዳረት ወጠንያይት እስብዳልየት ኦሮታ ለትረከበት ሐብሬ ትወዴሕ። ሹክረን ሐምደካ መሐመድ እድሪስ መሐመድ። ዲብ ብዕድ ኸበር ምን ንትዐዴ፣ እት ሙዴርየት ገለብ አከዶት በቃዐት ተዕሊም መስኡልየት ኩሉ ምጅተማዕ ሐንቴ ለትብል ስቅራት እግል በቃዐት ተዕሊም ለገብአ ዋዕላ ዮም 24 ኦክቶበር ሰርገላ። እዜማ ተፋሲል እግል ሀግናቱ ምን ዐብዱ ዑስማን። እት ምዴርየት ገለብ አከዶት በቃዐት ተዕሊም መስኡልየት ኩሉ ምጅተማዕ ሐንቴ ለትብል ስቅራት እግል በቃዐት ተዕሊም ለገብአ ዋዕላ ዮም 24 ኦክቶበር ሰርገላ። ሀዳፍላ ዋዕላ ግደ አስባብ መሻረከት ድህርት ዲብ ረውደት ወተዕሊም አሳሲ ድህር መሻረከት አንሳት አትካረም ደረሰ ወበቃዐት ተዕሊም እግል ፈረጎት ለሰደ እግቡይ እግል አተዮት ቱ። ለዋዕላ ሐቴ ምስዳር ገጽ ቀደም ቱ ለቤለ መስኡል ተዕሊም ናይለ ምዴርየት ምደርስ መሐመድ አሕመድ ለነዋቅስ እብ ሽቁል ሕበር እግል ልትመም ተእሂል መደርሲን እግል ልትነዘም ክምሰልሁመ እተ ዋዕላ ለገብእ ስታት እት ሸዐብ እግል ልብጻሕ ክምቱ ሸርሐ። እብ አሳስ ለቀደመ ተቅሪር፣ ሰነት 2019 ፍግሪት ወጠንያይ እምትሓን ሳምናይ ፈስል 31.4 ምን ምእት ክምሰል ዐለት፣ እሊ ወክድ እሊ ህኒ በ10 ምን ምእት ክምሰል ናቅሰ፣ ዲብ ናይ ዮም ዓመት ለገብአ እምትሓን ካልኢት ደረጀትመ ፍግሪት ለድህርት ክምሰል ዐለት ወደሐ። ሙዲር ምዴርየት ገለብ አሰይድ ዑስማን አድም ለነዋቅስ እብ ቀሊል ክምሰል ኢልትረአሕ ኮለ ሸርሐ፣ ጅህድ ምጅተማዕ፣ መዳርስ ወሰብ ሽርከት እግል ዋቀሎት ምስዳር እግል ትትነሰእ አትፋቀደ። ሙዲር ዓም ክደማት እጅትማዕየት አቅሊም ዐንሰበ ኮሎኔል ተስፋጽዮን ግርማይ፣ አሳናይ ተዕሊም እግል ውዛረት ተዕሊም ሌጠ ለተርፍ ሰበት ኢኮን፣ ዶር ክል ምጅተማዕ እግል ሊዚድ ላከ። ምሽተረከት ዲብ ክል እዳራት ደዋይሕ እብ ውሕድ ወክል ረውደት እግል ለህሌ፣ አግቡይ ተዕሊም እብትዳእየት እግል ልስኔ ክምሰልሁመ ተእሂል መደርሲን እግል ሊዚድ ወእግላ እተ ማጽአ ሐምስ ሰነት ለከድም ቀዋኒን ወአግቡይ ሽቁል ሳደቀው። ሹክረን ዐብዱ ዑስማን። ዲብ ብዕድ ኸበር አዜመ እግል ንትዐዴ ቱ፣ እት መዲነት አስመራ ለሀለያ አብያት መዳርስ ካልኢት ደረጀት ኢሳቅ ተወልደመድህን፣ ልምዓት አስመራ ሐፈሻዊ፣ ቀይሕ በሕሪ ወሓርነት እት ወጠንያይ እምትሓን ካልኢት ደረጀት 2023 2024 ፍገሪት ሰኔት እግል ለአምጸው ደረሰ ጀዋእዝ ተሀየባ። እታ ዮም 26 ወ17 ኦክቶበር ለገብአት መናሰበት፣ አንፋር 36 ደውረት ክድመት ወጠን ዝያድ ሰለስ ኑቅጠት ለአምጸው እት ገብኦ፣ 253 ቶም። ዳይሬክተራት እተ አስመዐዋ ከሊመት፣ ደረሳ እበ ራክባሙ ለህለው ሰርገል እንዴ ልትፋግዖ እት ኩልያት ለልትሐመድ ጅህድ እግል ሊደው፣ እተ ክምሰልሁመ ለልትሰርገሎ ዲቡ መጃል እግል ልሕረው አትፋቀደው። ለጃኢዘት እግላ ዐቤት ፍገሪት ለተአትናይት ከምተ ለሐበረው ወካይል ደረሳ፣ እት ብዕዳም ደረሳ ቅኒእ ሰበት ወዴ እብ ለትወቀለት ገበይ እግል ትተላሌ ትፋነው። መስኡል ፈርዕ ተዕሊም አቅሊም ምግብ መምህር በላይ ሀብተጋብር ወመስኡል ወሕደት ካልኢት ደረጀት አብያት መዳርስ መምህር ዮሃንስ ሰለሙን ህዬ፣ ምና እብ ደረጀት አቅሊም ምግብ እሰነት 2023 2024 እት ወጠንያይ እምትሓን ካልኢት ደረጀት ለሻረከው 7573 ደረሳ፣ ለ1712 ናይ ዲግሪ፣ 937 ህዬ ናይ ኑቃጥ ዲብሎማ ክምሰል አምጸው ሐበረው። እሊ ክእነ ዲብ ህላ መድረሰት እብትዳእየት ወምግባይት ደረጀት ፈለግ ህይወት እት ወጠንያይ እምትሓን ምግባይት ደረጀት ዝያድ 85 ንቃጥ ለሰጀለው 22 አንሳት ለልትረከበ ዲቦም 39 ደረሳ ጃኢዛት ሀበው። እት ሙዴርየት ስነይ እት ለትፈናተየ መአሰሳት ለሸቁ ሸቃለ ሕኩመት እተ ክምሰልሁመ ደረሳ ምግባይት ወካልኢት ደረጀት ሳግም እት ከሌብ እስብዳልየት ፊራሩ ነዳፈት ወደው። መስኡል እዳረት ወማልየት ናይለ እስብዳልየት አሰይድ ዮናስ ዮሃንስ ዮም ዓመት እበ ዐለት ከረም ቅዝር እታ ከሌብ ሰዐር ከምሰል በቅለ እንዴ ሐበራ፣ ምስል እዳረት ወሙዴርየት መክተብ ተዕሊም ሙዴርያት እንዴ ትፋሀመው ለኬወ ከምሰል ነዘመው ሸርሐ። ምንመ መቅረሐት ለሽቁል መምህር ፍስሃየ ዐንደማርያም ህዬ ብዝሓት አው ብዝሐ መሻረከት ደረሰ ሰበት ዐለት ለሽቁል እተ ሐጭረ ወክድ ከምሰል ተመ እንዴ ሸርሐ ሐምዴሁ ቀደመ። ለእሉ ታብዑ ጸናሕኩም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ እግል ንምጸኩም ቱ፣ አዜመ መታብዐትኩም እንስኤ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ዐባይ ሸሪካት ጋዝ ጠቢዐት እተ መጽእ 10 ሰነት እተይ ሰኒ እግል አትያ ከምሰል ቀድራ ልሸረሕ ህላ። እሊ ለሸርሐ ጠለብ ጋዝ ጠቢዐት እብ ደረጀት ዐለም እብ ዓመተን ድወል ኡሮበ ህዬ እብ ፍንቲት ወስክ ሰበት ህላቱ። እብሊ ዐባይ እድንያይ መሳንዕ ጋዝ ጠቢዐት እተ መጃል ዝያድ ትሪልዮን ዶላር ፊራሮ እግል ልውደያ ከምሰል ቀድራ ልሸረሕ ህላ። ለዐባ ክፈል እተይ ሕዴ ናይ ጋዝ እትላ ሱዱፍ ለሀለ እቱ ድወል ኡሮባ ከምሰል ገብአ ለልትአመር ቱ። እሰነት እላ ዕልብ ጋዝ ጠቢዐት እግላ ዝያድ 60 ቢልዮን ዶላር ለአፈግራ ድወል ኡሮባ ሐቆ ሐምስ ሰነት 100 ሚልዮን ዶላር ከምሰል ዘይድ ልትሐበር ህላ። እት ሰነት 2024 ዐደድ መትባዳል ትጃረት ሩስያ ወእትሓድ ኦሮባ እት 5 ቢልዮን ዩሮ ከምሰል ልትከሬ ተቃሪር ለሐብሮ። እሊ ሻፍግ ሀጎጋይ እትሓድ ኦሮባ እት ሩስያ መነዕ ሰበት ወደያ ረድ ፍዕል ከምሰል ለሀይባ ሐቆላ ሐበረው ቱ። ለዛህረት እት ቀበት 25 ሰነት ምና እት ፍንገ ክልኢተን ለድወል ለሳደፈ መትባዳል ትጃረት ለትደህረት ደረጀት ከምሰልተ ልሸረሕ ህላ። ዲብ ሰነት 2023 እብ 3.5 ምእታይት ለዐበ እቅትሳድ ሩስያ እት ሰር እለ ሰነት እላ እብ ዝያድ 5 ከምሰል ወቀላ ተቃሪር ለሐብሮ ህለው። መትባዳል ትጃረት ሩስያ ወእትሓድ ኦሮባ ቀደም ሰነት 2020 እት ክል ሰነት እብ ሐድ 30 ቢልዮን ዶላር ከምሰል ዐለ ተቃሪር ለሐብሮ። ናይ ደንጎበ ከበር፣ ዮም 26 ኦክቶበር እት ምውዳቅ ጸሓይ አሜሪካ እበ ሳደፈት ብቆት ነድ እት ድዋር መደረት አጅሬት። እባ ብቆት 7000 ሄክታር ድባዕ ከምሰል ነደ ለሐበረው ሰብ መዝ ድዋር አሜሪካ፣ አላፍ ስካን ከምሰል ትሸዕተረው ልትሐበር ህላ። እት ካሊፎርንያ ዝያድ መደረት ከምሰል አጅሬት ለሸርሐው ሰብ መዝ እግል ራቀቦት ለነድ ዐመልያት ፋይሕ ገብእ ከምሰል ህላ አፍሀመው። እባ እተ ደዋይሕ ሱዱፍ ለህላ ሐፋነት ወወለውል አንገፎት ለነድ ለገብእ ለህላ ወራታት ለዐንቅፍ ከምሰል ህላ ልሸረሕ ህላ። እተ ድዋር እተ ሐልፈያ 10 ሰነት እብ ብቆት ነድ ወመደረቱ ዝያድ 50 አንፋር ከምሰል ቀተለው ተቃሪር ለሐብሮ። አርእስ አክባር እንዴ ደገምነ እግል ንሳረሕ ምንኩም። ሐረስቶት ሙዴርየት ዐዲ ካላ ምን ዝላም ቀይም እብ ሻፍግ አዝረአቶም እግል ለአቱ መትፋቀዲ ትቀደማ። እት ወጠንየት እስብዳልየት ኦሮታ እብ መትዓዋን ኤረትርይን ወምን ኢጣልያ ለመጽኦ ሐሽም ሐካይም ዐመልያት ልብ ገብአ። እት አስመረ ለህለየ አብያት መዳርስ ካልአይት ደረጀት ፍገሪት እግል ለአምጽአው ደረሳህን ጀዋእዝ ሀበያ። ዲብ አክባር ካርጅ፣ ዐባይ ሸሪካት ጋዝ ጠቢዐት እተ መጽእ 10 ሰነት እተይ ሰኒ እግል ለአትያ ከምሰል ቀድረ ልትሸረሕ ህላ። እት 24 ዐደድ መትባዳል ትጃረት ሩስያ ወእትሓድ ኦሮባ እት ሐድ 5 ቢልዮን ዩሮ ከምሰል ልትከሬ ተቃሪር ለሐብሮ። ዮም 26 ኦክቶበር እት ምውዳቅ ጸሓይ አሜሪካ እበ ሳደፈት ብቆት ነድ ዲብ ድዋር መደረት አጅሬት። እግለ መታብዐትኩም ዲብ ነሐምድ፣ እግል ዮም ለአዳሌንሆ አክባር ቀበት ዐድ ወካርጅ ዲብ እለ ታምም ህላ። ምስል ለተሌ በርናምጃትና መታብዐት በኪተት።